አበ እግዚኦ። መንፈስ ቅዱስ ለዓለም ወለዓለመ ዓለም። መኃልየ መኃልይ ዝውእቱ ዘሰሎሞን። ይስዕመኒ በስመተ አፉሁ። አዳማ ጥባትኪ እምወይን ወመዓዛ ዕፍረትኪ እምኵሉ አፈው። ዕፍረት ዘተሰውጠ ስምከ። በእንተዝ ደናግል አፍቀራከ ወሰሐባከ ድኅሬከ። በመዓዛ ዕፍረትከ ንረውጽ አብአኒ ንጉሥ ውስተ ጽርሑ። ንትፈሣሕ ወንትሐሠይ ብኪ። ናፍቅር አጥባተኪ እምወይን። ርቱዕ አፍቅሮትኪ። ጸላም አነ ወሠናይት እምአዋልደ ኢየሩሳሌም ከመ እምጽላላተ ቄዳር ወሐይመታተ ሰሎሞን። ኢትርአያኒ እስመ አነ ጸላም እስመ ኢርእየኒ ፀሐይ። ደቂቀ እምየ ተባአሱ በእንቲአየ። አንበሩኒ ዐቃቢተ ዐጸደ ወይን ዐጸደ ወይን ዘዚአየ ኢዐቀብኩ። ንግረኒ ዘአፍቀረት ነፍስየ አይቴ ትሬኢ ወአይቴ ትሰክብ ጊዜ ቀትር። ከመ ኢይኩን እንዘ አንጌጊ ውስተ መራዕየ ካልአኒከ። እመ ኢያእመርኪ ርእሰኪ ሠናይት እምአንስት ፃኢ አንቲ ውስተ ሰኰናሆሙ ለመሬት ወረአዪ መዓሳ አጣሊኪ ውስተ አዕጻዳቲሆሙ ለኖሎት። ለፈረስየ ወለሰረገላተ ፈርዖን አስተማሰልኩኪ በእንተ ኀቤየ። ጥቀ አዳም መላትሕኪ ከመ ማዕነቅት ወክሳድኪ ከመ አርማስቆስ። አምሳለ ወርቅ ይግበሩ ለኪ ኰሰኰሰ ዘብሩር እስመ ሶበ ንጉሥ ያሠምቅ ቦቱ ናርዶስ ወሀበ መዓዛሁ። ዕቍረ ማየ ልብን ዘወልድ እኁየ ሊተ ማእከለ አጥባትየ የዐርፍ። አስካል ዘጸገየ ዘወልድ እኁየ ሊተ ውስተ ዐጸደ ወይን ዘበጋዲ። ነያ ሠናይት እንተ ኀቤየ ነያ ሠናይት አዕይንትኪ ዘርግብ። ናሁ ሠናይ አንተ ወልድ እኁየ አዳም በውስተ ምስካቢነ ዘበሕቁ ወመዋጽፍተ ቤትነ ዘአርዝ ወመሥዕርቲነ ዘሕቍ። አነ ጽጌ ገዳም ጽጌ ደንጐላት ዘውስተ ቈላት። ወከመ ጽጌ ደንጐላት በማእከለ አስዋክ ከማሁ አንቲኒ እንተ ኀቤየ በማእከለ አዋልድ። ወከመ ኮል ዘውስተ ዕፀወ ገዳም ከማሁ ዘአፈቅር በማእከለ አኀው። ታሕተ ጽላሎቱ ፈተውኩ ወነበርኩ ወፍሬሁኒ ጥዑም ለጕርዔየ። አብኡኒ ቤተ ወይን ገብሩ ላዕሌየ ፍቅረ። አጽንዑኒ በዕፍረት ሰደቁኒ በአክዋል እስመ ተነደፍኩ በፍቅሩ። የማኑ ተዐቅፈኒ ወጸጋሙ ታሕተ ርእስየ። አምዓልኩክን አዋልደ ኢየሩሳሌም በኃይሉ ወበጽንዑ ለገዳም አመ ተንሥአ ወአንሥአ ኵሎ ሙታነ አፈቅሮ እስከ አመ ፈቀደ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ቃል ወልድ እኁየ። ናሁ ውእቱ መጽአ እንዘ ይቀንጽ ማእከለ አድባር ወያንበሰብስ ዲበ አውግር። ይመስል ወልድ እኁየ ከመ ወይጠል ወከመ ወሬዛ ኃየል ውስተ አድባረ ቤቴል። ናሁ ውእቱ ይቀውም ድኅረ አረፍት ወይሔውጽ እንተ መሳክው ወይደንን እንተ ተድባብ። ያወሥእ ወልድ እኁየ ወይብለኒ ተንሥኢ ወንዒ ቅርብትየ እንቲአየ ሠናይት ርግብየ። እስመ ናሁ ክረምት ኀለፈ ዝናም ኀለፈ ወገብአ ለሊሁ። ጽጌ አስተርአየ በውስተ ምድርነ ጊዜ ገሚድ በጽሐ ቃለ ማዕነቅት ተሰምዐ በምድርነ። በለስ አውፅአ ሠርጸ አውያን ጸገዉ ወወሀቡ መዓዛ። ተንሥኢ ወንዒ ቅርብትየ እንቲአየ ሠናይት ርግብየ ውስተ ጽላሎተ ኰኵሕ ቅሩበ ጥቅም። አርእየኒ ገጸከ ወአስምዐኒ ቃለከ እስመ ቃልከ አዳም ወገጽከ ላህይ። አሥግሩ ለነ ቈናጽለ ንኡሳነ እለ ያማስኑ ዐጸደ ወይንነ ዐጸደ ወይንነ ይጽጊ ወልድ እኁየ ሊተ ወአነ ሎቱ። ዘይትረዐይ ውስተ ጽጌያት እስከ ሶበ ያስተነፍስ ዕለት ወያንቀለቅል ጽላሎት። ተመየጥ አንተ ወልድ እኁየ ወተመሰላ ለወይጠል ወከመ ወሬዛ ኃየል ውስተ አድባረ ድኅዋን። በዐራትየ ወበለያልህየ እኅሥሥ ዘአፍቀረት ነፍስየ። ኀሠሥክዎ ወኢረከብክዎ ጸዋዕክዎ ወኢተሰጥወኒ። እትነሣእ ወአዐውድ ሀገረ ውስተ ምሥያጥያት ወውስተ መራሕብት እኅሥሥ ዘአፍቀረት ነፍስየ። ኀሠሥክዎ ወኢረከብክዎ ጸዋዕክዎ ወኢተሰጥዉኒ። ረከቡኒ መዓቅብት እለ የዐቅቡ ሀገረ። ርኢክሙኑ ዘአፍቀረት ነፍስየ ንስቲተ ኀሊፍየ እምኔሆሙ። ውእተ ጊዜ ረከብኩ ዘአፍቀረት ነፍስየ። አኀዝክዎ ወኢየኀድጎ እስከ ሶበ አዕበይክዎ ውስተ ቤተ እምየ ወውስተ ውሳጢያቲሃ እለ እንተ ሐፀነተኒ። አምሐልኩክን አዋልደ ኢየሩሳሌም በኃይሉ ወበጽንዑ ለገዳም አመ ተንሥአ ወአንሥአ ኵሎ ሙታነ አፍቀሮ እስከ አመ ፈቀደ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መኑ ይእቲ ዛቲ እንተ ተዐርግ እምገዳም ከመ ሠርፀ ጢስ ዕጥነታ ከርቤ ወስኢን እምኵሉ ጸበለ አፈው። ናሁ ዐራቱ ለሰሎሞን። 60 ኃያላን የዐውዳ እምኃያላነ እስራኤል ኵሎሙ ምዑዛነ ስሒпት ወምሁራነ ቀትል። ብእሲ ብእሲ ሰይፉ ዲበ መንቅቱ በድንጋጼ ሌሊት። መጾረ ገብረ ለርእሱ ንጉሥ ሰሎሞን እምዕፀወ ሊባኖስ። አዕማዲሁ ገብረ ዘብሩር ምስማኩ ዘወርቅ መንበሩ ዘሜላት ውስጡ ንጡፍ በእብነ ሰንፔር። አፍቀሮ እምአዋልደ ኢየሩሳሌም። ፃኣ ትርአያ አዋልደ ጽዮን ለንጉሥ ሰሎሞን በአክሊል ዘአስተቀጸለቶ እሙ አመ ዕለተ መርዓሁ ወአመ ዕለተ ፍሥሐ ልቡ። ነያ ሠናይት እንተ ኀቤየ ነያ ሠናይት አዕይንትኪ ዘርግብ ሥዕርትኪ ከመ መርዔተ አጣሊ እለ ተከሥታ እምአድባረ ገለዓድ። እለ ተከሥታ እምአድባረ ገለዓድ። ስነንኪ ከመ መራዕይ እለ ተቀርጻ እለ ወፅኣ እምሕፃብ ኵሎን እለ ይመነትዋ። ወአልቦ እምኔሆን መካን። ከመ ፍሥሖ ቀይሕ ከናፍርኪ ንባብኪ አዳም ከመ ቅርፍተ ሮማን መላትሕኪ ንብላል ሞትኪ ወከመ ማኅፈደ ዳዊት ክሳድኪ እለ ተሐንጻ ዲበ ተልፍዮስ 1000 ንዋየ ሐቅል ስቁል ውስቴቱ። ወኵሉ መዋጽፍተ ቤቱ ኃያላን። ክልኤ አጥባትኪ ከመ ክልኤ እጓለ መንታ ዘወይጠል ዘይትረአይ ውስተ ጽጌያት እስከ ሶበ ያስተነፍስ ዕለት ወይትሐወስ ጽላሎት። አሐውር ለልየ ኀበ ደብረ ከርቤ ወውስተ አውግረ ስሂን። ኵለንታኪ ሠናይት እንተ ኀቤየ። አልብኪ ነውር ወኢምንትኒ ላዕሌኪ። ንዒ እምሊባኖስ መርዓት ንዒ እምሊባኖስ ንዒ ወተወፅኢ እምቅድመ ሃይማኖት እምርእሰ ሳኔር ወኤርሞን እምግበበ አናብስት ወእምአድባረ አናምርት። አራኅክኒ እኅትየ መርዓት አራኅክኒ ምዕረ በአዕይንትኪ በአሐቲ ንብረተ ክሳድኪ። ሚ አዳም አጥባትኪ እኅትየ መርዓት ጥቀ አዳም አጥባትኪ እምወይን ወመዓዛ ዕፍረትኪ እምኵሉ አፈው። ጸቃውዕ ይውሕዝ እምከናፍርኪ ሐሊብ ወመዓር እምታሕተ ልሳንኪ። ጼና አንፍኪ ከመ ጼና ስኢን። ገነት ዕፁት እኅትየ መርዓት ገነት ዕፁት ዐዘቅት ኅትምት ፍናወ ዚአኪ። ገነት ምስለ ፍሬ አቅማሕ ቆዕ ምስለ ናርዶስ ናርዶስ ዘምስለ መጽርይ ቀጺመታት ወቀናንሞስ ምስለ ኵሉ ዕፀወ ሊባኖስ ከርቤ ወዐልው ምስለ ኵሉ መቅድመ ዕፍረታት። ነቅዐ ገነት ዐዘቅተ ማየ ሕይወት ዘይውሕዝ እምሊባኖስ። ተንሥእ ሰሜን ወነዓ ደቡብ ንፋሕ ገነትየ ለየአኅዝ አፈዋተ ዚአየ። ለይረድ ወልድ እኁየ ውስተ ገነቱ ወይብላዕ እምፍሬ አቅማሒሁ። ቦእኩ ውስተ ገነትየ እኅትየ መርዓት አረርኩ ከርቤ ምስለ አፈዋትየ። በላዕኩ ኅብስትየ ምስለ መዓርየ ሰተይኩ ወይንየ ምስለ ሐሊብየ። በልዑ ካልኣንየ ወጸግቡ። ሰትዩ ውሉደ አኀውየ ወሰክሩ። አነ ንውም ወልብየ ንቅህት ቃለ ወልድ እኁየ ይጐደጕድ ኆኅተ። አርኅውኒ እኅትየ ካልእትየ ርግብየ ፍጽምት። እስመ ርእስየኒ ምሉእ ጠለ ወድምድማየኒ ነፍኒፈ ሌሊት። አውፃእኩ ልብስየ እፎኑ እለብሶን ኀፀብኩ እገርየ እፎኑ እጌምኖን። ወልድ እኁየ ፈነወ እዴሁ እንተ ስቍረት ከርሥየ ደንገፀት ቦቱ። ተንሣእኩ አነ አርኅዎ ለወልድ እኁየ እደውየ ያውሕዛ ከርቤ ወአጻብዕየ ከርቤ ምሉኣት ውስተ እደ መንሠግ። ተንሣእኩ አነ አርኅዎ ለወልድ እኁየ። ወልድ እኁየ ኀለፈ ነፍስየ ደንገፀት እምቃሉ። ኀሠሥክዎ ወኢረከብክዎ ጸዋዕክዎ ወኢተሰጥወኒ። ረከቡኒ መዓቅብት እለ የዐቅቡ ሀገረ ዘበጡኒ ወፈቅኡኒ። ነሥኡ ግልባቤየ እምላዕለ ርእስየ እለ የዐቅቡ ቅጽረ። አምሐልኩክን አዋልደ ኢየሩሳሌም በኃይሉ ወጽንዑ ለገዳም እመ ረከብካሁ ለወልድ እኁየ ከመ ታይድዓሁ እስመ ንድፍት አነ በፍቅሩ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ምንት ውእቱ ወልድ እኁኪ እምውሉደ አኀው ሠናይት እምአንስት ወምንት ውእቱ ወልድ እኁኪ እምውሉደ አኀው ዘከመዝ መሐላ መሐልክነ። እኁየ ጻዕዳ ወቀይሕ ውሉድ እምአእላፍ ርሱዕ ወርቀ ቄፋስ ድምድማሁ ድሉል ወጸሊም ከመ ቋዕ አዕይንቲሁ ከመ ርግብ ውስተ ምሉእ እምቃለ ማያት ስነኒሁ ዕፁባት በሐሊብ እለ ይነብራ ውስተ እምቃለ ማያት ምሉእ መላትሒሁ ከመ ርኆ አፈው እለ ይፈርያ አፈዋተ ከናፍሪሁ ጽጌ እለ ያውሕዛ ከርቤ ፍጹመ እደዊሁ ፍሑቃት እለ ወርቅ ስርግዋተ ተርሴስ ከርሡ ሰሌዳ ከመ ቀርነ ነጌ ዲበ እብነ ሰንፔር ቈየጺሁ አዕማደ ባላቅ ሥሩራት ዲበ መንበረ ወርቅ። ርእሱ ከመ ስሂን ወኅሩይ ከመ ቄድሮስ ጕርዔሁ መዓሪር ወኵሉ ፍትው ወልድ እኁየ ውእቱ ፍቁርየ። አይቴ ኀለፈ ወልድ እኁኪ ወእንኅሥሦ ምስሌኪ። ወልድ እኁየ ወረደ ውስተ ገነቱ ውስተ አብያተ አፈው ይርአይ ገነተ ወያስተጋብእ ጽጌያተ። ከማሁ አንቲኒ እንተ ኀቤየ ከመ ሥምረት አዳም ከመ ኢየሩሳሌም መደንግጽ ከመ ምጽአት ሚጢ አዕይንተኪ እምአንጻርየ እስመ እማንቱ አስረራኒ። ሥዕርትኪ ከመ መሬተ አጣሊ እለ አስተርአያ እምአድባረ ገለዓድ። ስነንኪ ከመ መራዕይ እለ ተቀርጻ እለ ወፅአ እምሕጻብ ኵሎን እለ ይመነትዋ ወአልቦ እምኔሆን መካን ከመ ፍሥወ ቀይሕ ከናፍርኪ። ንባብኪ አዳም ከመ ቅርፍተ ሮማን መላትሕኪ እንበለ ሞትኪ። 60 እማንቱ ንግሥታት ወ80 ዕቁባት አዋልድ እለ አልቦን ኍልቍ ወአሐቲ እምኔሆን ርግብየ ፍጽምት አሐቲ ይእቲ ለእማ ወኅሪት ይእቲ ለእንተ ወለደታ። ርእያሃ አዋልድ ወአስተብፅዓሃ ንግሥታት ወዕቁባት ወደሳሃ። መኑ ይእቲ ዛቲ እንተ ትሔውጽ ከመ ጎሕ ሠናይት ከመ ወርኅ ወብርህት ከመ ፀሐይ ድንጋጼ ከመ ሥርዓት ውስተ ገነተ ከርካ። ወረደ ወልድ እኁየ ውስተ ዘርአ ሙሐዝ ይርአይ ለእመ ጸገየ ወይን ወለእመ ፈረየ ሮማን። በህየ ሑበከ አጥባትየ ለከ ነፍስየ ኢያእመረት። ረስየኒ ሰረገላተ አሚናዳብ ተመየጢ ተመየጢ ሱላማጢስ ተመየጢ ወንርአይ ብኪ ሰላመ። ምንተኑ ትኔጽሩ በእንተ ሰላመ ሰጣዊት እንተ ትሔውጽ እምርሑቅ ከመ መድበለ ማኅበር። ጥቀ አዳም ሑረትኪ ዘበስን ወለተ አሚናዳብ ወንብረተ መናቅሕትኪ ይመስል ከመ አርማስቆስ ግብረ እደ ኬንያ። እንብርትኪ ከመ ማዕከክ ፍሑቅ ዘየዐርቅ እምትውሲቱ ከርሥኪ ስቡጠ ስርናይ ወኅጹር በጽጌ። ክልኤ አጥባትኪ ከመ ክልኤ እጓለ መንታ ዘወይጠል ወክሳድኪ ከመ ማኅፈደ ቀርነ ነጌ። አዕይንትኪ ከመ እምቃለ ማይ በኤሴቦን በአናቅጽ ወለተ ብዙኃን። አንፍኪ ይመስል ከመ ማኅፈደ ሊባኖስ ዘይኔጽር መንገለ ገጸ ደማስቆ። ሥዕርትኪ ዘዲቤኪ ከመ ቀርሜሎስ ወጽፍረ ሥዕርትኪ ከመ ሜላት አሠረ ንጉሥ ለረዊጽ። ጥቀ ሠናይኪ ወጥቀ አደምኪ። አፈቅሮ ለፍግዕኪ ዘቆምኪ ይመስል በቀልተ ወአጥባትኪ ከመ ሔላ። ወእቤ እዕርግ ውስተ በቀልት ወአኀዝ መልዕልቶ ወኮና አጥባትኪ ከመ አስካለ ወይን ወጕርዔኪኒ ከመ ወይን ሠናይ። እንዘ የሐውር ወልድ እኁየ ወእንዘ ይዴሎ ለከናፍርየ አነ ዘወልድ እኁየ ወኀቤየ ምግባኢሁ። ነዓ ወልድ እኁየ ንፃእ ሐቅለ ናዕርግ ውስተ አድያም ወንጊስ ውስተ ዐጸደ ወይን ንርአይ ለእመ ጸገየ ወይን ወለእመ ጸገየ ቋዕ ወለእመ ፈረየ ሮማን። በህየ ሑበከ አጥባትየ ለከ እንጎታት ወሀቡ መዓዛ ወውስተ አዕጻዲነ ኵሉ አቅማሕ ሐዲስ ምስለ ብሉይ። ወልድ እኁየ አነ ዐቀብኩ ለከ መኑ ይሁበከ ወልድ እኁየ ትጥቡ አጥባቲሃ ለእምከ። ረኪብየ በአፍአ እስዕመከ ወኢይሜንኑኒ እነሥአከ ወአበውአከ ውስተ ቤተ እምየ ወውስተ ውሳጢያቲሃ ለእንተ ሐፀነተኒ። አሰትየከ እምርኄ አፈውየ ወእምስቴ ሮማንየ። የማኑ ተዐቅፈኒ ወጸጋሙ ታሕተ ርእስየ። አምሐልኩክን አዋልደ ኢየሩሳሌም በኃይሉ ወበጽንዑ ለገዳም አመ ተንሥአ ወአንሥአ ኵሎ ሙታነ አፈቅሮ እስከ አመ ፈቀደ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መኑ ይእቲ ዛቲ እንተ ትሔውጽ ከመ ጎሕ ጽድዊት ወብርህት እንተ ትትመረጐዝ በወልድ እኁሃ። ወልድ እኁየ እምኀበ ኮል አንሣእኩከ በህየ ሐመት ብከ እምከ። ወበህየ ሐመት እምከ ወላዲትከ። አንብረኒ ከመ ኅልቀት ውስተ ልብከ ወከመ ማኅተም በመዝራዕትከ። እስመ ፍቅር ከመ ሞት ጽንዕት ወድርግት ከመ ሲኦል ቅንዓት ክነፊሃ ክነፈ እሳት ላህባ ማይ ብዙኅ ኢይክል አጥፍኦታ ለፍቅር ወአፍላግኒ ኢያንቀለቅልዋ። እመ ወሀበ ብእሲ ኵሎ ንብረቶ ለፍቅር መንኖ ኢይሜንንዎ። እኅትነ ንስቲት ይእቲ ወአጥባዕት አልባ። ምንተ ንግበር ለእኅትነ በዕለት አመ ይትናገሩ ባቲ። ለእመ ዕረፍት ይእቲ ንሕንጽ ዲቤሃ ተድባበ ዘብሩር ወለእመ ሆህት ይእቲ ንግበር ላቲ ማዕጾ ዘቄድሮስ። አነ ቅጽር ወአጥባትየ ከመ ማኅፈድ። አነ እንተ በአዕይንቲሁ እረክብ ሰላመ። ዐጸደ ወይን ኮነ ለሰሎሞን በብኤላሞን ወወሀበ ዐጸደ ወይኑ ለእለ የዐቅቡ ፍሬሁ። ብእሲ ብእሲ ይሁብ ፍሬሁ በበጊዜሁ። 1200 ብሩረ 1000 ለሰሎሞን ወ200 ለእለ የዐቅቡ ፍሬሁ። ዐጸደ ወይን ሊተ አንጻርየ እንዘ ይነብር ውስተ ገነት አነ ርእይክዎ። ቃለከ አስምዐኒ። ጉይ አንተ ወልድ እኁየ ወተመሰላ ለወይጠል ወእመ አኮ ከመ ወሬዛ ኀየል ውስተ አድባረ ድሁሃን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።